ເຈົ້າຊົງນຳທຸກຍ່າງທ້າວສູ່ແຜນການຂອງພະອົງ. ພະອົງຊົງມີພະປະສົງທີ່ດີໃນຊີວິດຂອງເຮົາແຕ່ລະຄົນ ໃນການນຳຂອງພະອົງ ແຕ່ລະຢ່າງ ແຕ່ລະຄັ້ງ. ຫຼາຍຄັ້ງທີ່ການເດີນທາງຂອງຊີວິດດູເໝືອນເປັນພຽງໜ້າທີ່ ຫຼື ຄວາມຈຳເປັນ, ແຕ່ໃນສາຍພະເນດຂອງພະເຈົ້າ, ທຸກຍ່າງກ້າວຂອງເຮົາ, ຂອງຜູ້ເຊື່ອ, ກຳລັງນຳໄປສູ່ແຜນງານອັນຍິ່ງໃຫຍ່ຂອງພະອົງ, ເໝືອນກັບໂຢເຊບ ແລະ ມາລີ ທີ່ແມ້ນການເດີນທາງຈະຍາກລຳບາກ, ແຕ່ພະເຈົ້າຊົງໃຊ້ໃຫ້ເພື່ອສຳເລັດຕາມພະປະສົງນິລັນຂອງພະອົງ. ໃນຂໍ້ພະຄຳພີໄດ້ກ່າວໄວ້ວ່າ, ຝ່າຍໂຢເຊບກໍຂຶ້ນໄປຍັງເມືອງນາຊາເລັດ ແຄວ້ນກາລີລີ, ເຖິງເມືອງຂອງດາວິດ ຊື່ເບັດເລເຮມ ແຄວ້ນຢູເດຍດ້ວຍ, ເພາະວ່າເຂົາເປັນວົງວານຂອງເຊື້ອສາຍຂອງດາວິດ. ເຂົາໄດ້ໄປກັບມາລີ ທີ່ເຂົາໄດ້ໝັ້ນໄວ້ແລ້ວ ເພື່ອຈະຂຶ້ນທະບຽນ ແລະ ນາງມີຄັນ. ລູກາບົດທີ 2 ຂໍ້ 4 ເຖິງຂໍ້ 5. ນີ້ຄືພະຄຳຂອງພະເຈົ້າທີ່ໄດ້ມາໃນຊີວິດຂອງເຮົາ ມີສາມຫົວຂໍ້ດ້ວຍກັນ. ໜຶ່ງ, ພະເຈົ້າຊົງໃຊ້ສະຖານະການທຳມະດາເພື່ອແຜນການພິເສດຂອງພະອົງ. ການຂຶ້ນທະບຽນດູເໝືອນເປັນເລື່ອງທາງຂອງໂລກ, ແຕ່ພະເຈົ້າຊົງໃຊ້ເຫດການນີ້ເພື່ອນຳໂຢເຊບ ແລະ ມາລີໄປຍັງເບັດເລເຮມ, ສະຖານທີ່ທີ່ພະເມສຍາຕ້ອງບັງເກີດຕາມຄຳພະຍາກອນ. ຄັບ ໃນຄຳພະຍາກອນຂອງອິດສະຍານະຄັບ. ສອງ, ການເຊື່ອຟັງນຳໄປຍັງຈຸດໝາຍຂອງພະເຈົ້າ. ແມ້ນການເດີນທາງຍາກລຳບາກ, ໂດຍສະເພາະມາລີທີ່ມີຄັນ, ແຕ່ໂຢເຊບ ແລະ ມາລີເລືອກເຊື່ອຟັງ. ຄວາມເຊື່ອຟັງຂອງພະເຈົ້າເປີດທາງໃຫ້ພະປະສົງຂອງພະເຈົ້າສຳເລັດ. ເໝືອນກັບຊີວິດຂອງເຮົານະຄັບ ຖ້າເຮົາເລືອກທີ່ຈະເຊື່ອຟັງ. ສາມ, ພະເຈົ້າຊົງຄວບຄຸມລາຍລະອຽດຂອງປະຫວັດສາດ. ພະອົງຊົງໃຊ້ທັງຜູ້ປົກຄອງ, ກົດໝາຍ ແລະ ການເດີນທາງ ເພື່ອໃຫ້ພະສັນຍາຂອງພະອົງເປັນຈິງ. ສິ່ງນີ້ເຕືອນໃຈເຮົາວ່າ ໄມ່ມີສິ່ງໃດໃນຊີວິດຂອງເຮົາທີ່ຢູ່ເໜືອນອກການຊົງນຳທີ່ມາຈາກພະເຈົ້າ. ພີ່ນ້ອງເຊື່ອໄໝຄັບວ່ານີ້ຄືເລື່ອງຈິງ? ແລ້ວເຮົາຈະມາອະທິຖານດ້ວຍກັນ. ຂ້າແຕ່ພະບິດາເຈົ້າ, ລູກຂອບພະຄຸນພະອົງສຳລັບພະຄຸນທີ່ພະອົງຊົງນຳທຸກຍ່າງກ້າວຂອງຊີວິດຂອງຂ້າພະອົງ, ແມ້ນໃນວັນທີ່ຂ້າພະອົງໄມ່ເຂົ້າໃຈໃນຫົນທາງ, ໂປດປະທານຫົວໃຈທີ່ເຊື່ອຟັງ ແລະ ການວາງໃຈທີ່ດຳເນີນໄປໃນແຜນການອັນສົມບູນຂອງພະອົງ. ແລ້ວກໍອະທິຖານເຜື່ອພີ່ນ້ອງທີ່ໄດ້ຍິນໄດ້ຟັງພະວະຈະນະຄຳຂອງພະເຈົ້ານີ້ ທີ່ຈະຮູ້ວ່ານ້ຳພະໄທ ຫຼື ພະປະສົງ ຫຼື ຍ່າງກ້າວທີ່ພະເຈົ້າຊົງນຳໃນແຕ່ລະເລື່ອງແຕກຕ່າງກັນອອກໄປ. ຈຶ່ງອະທິຖານຝາກມອບທຸກຢ່າງ, ຝາກການອວຍພະພອນໃນວັນຄຣິສມາດ, ໃນວັນປີໃໝ່ນີ້ ດ້ວຍລິດເດດທີ່ມາຈາກພະອົງ ໃນພະນາມພະເຢຊູຄຣິດເຈົ້າ. ເອເມນຄັບ. ຂໍພະເຈົ້າອວຍພະພອນຄັບ.